መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ምተቅብለትና ከፎ ህሌኩም። ለእግል ዮም ለዳለ አክባር እግል ልትቀደም ቱ፣ ሰልፍ ላኪን አርእስ አክባር። እት አቅሊም ግብለት ዝያድ 2.2 ሚልዮን ሸትል ክምሰል ዳለ ተሐበረ። ዲብ ምዲርየት መንሱረ አዋጃት ወቀዋኒን እግል አከዶት ለአመመ መሓደራት ተሀየበ። ዲብ ምዲርየት ሰረጀቃ ማለ ለዘልመት ዝላም መደረት አጅሬት። ምን አክባር ካርጅ ህዬ፣ እትሓድ አውሮጳ ዲብ ተስዲር ፈርያት ቻይና ላተን ዐረባት ወሱቅ ደራይብ ቀረረ። ሐረካት ሕዝቦላህ ልብናን ዲብ መዐሳክር እስራኤል ህጁም አሳርቅ ወጣይራት ወዴት። ቻይና ወህንድ ፍንጌህን ለህሌት ኢመፋሀመት እግል ተአክትም ጅሁዳተን ክምሰል ለአተርዳ ሐበረያ። ምን አርእስ ለአክባር፣ ተፋሲል ለአክባር። እት አቅሊም ግብለት በርናምጅ ሸትል እግል ልትዐወት ዝያድ 2.2 ሚልዮን ሸትል ክምሰል ዳላ ተሐበረ። ተፋሲሉ ምን መንሱር ዑስማን። እት አቅሊም ግብለት ዲብ ከረም ዮም ዓመት ለልትፈዐል በራምጅ ሸትል እግል ልትዐወት፣ ዲብ 10 ምዴርየት እት ለህላ 11 መራክዝ ሸትል ዝያድ 2.2 ሚልዮን ሸትል ዱሉይ ክም ህላ ተሐበረ። ወኪል በዐል ሰልጠት ዕጨይ ወሐይዋናት ከደን ዲብለ አቅሊም አሰይድ ገብረሚካኤል በርሄ እግል ኤሪና እት ለለሀበዩ ሐብሬ፣ ለዱሉይ ህለ ሸትል 34 ጅንስ ዕጨይ ለከምከመ ክምቱ እንዴ ሐበረ፣ 72.5 ምእታይት ቀላሚጦስ፣ 20.5 ምእታይት ዕጨይ አስል፣ 7 ምእታይት ህዬ አስሉ ለኢተአመረ ዕጨይ ክምቱ ሐበረ። ወራታት ሸቲል ዕጨይ እብ ሸዐብ፣ አንፋር ቅዋት ድፋዕ፣ መትፈርረት ደረሰ ዐማር ከረም ወእብ ብሕታ ለሸትሎ እግል ልትሸተል ክምቱ እንዴ ሐበረ ህዬ፣ ለዱሉይ ህለ አሽትል ሐድ 866 ሄክታር ለኢትሸተለ አራዲ እግል ልገልብብ ክም ልትሰኤ አፍሀማ። እት ክል ሰነት ዲብ መራክዝ ሸትል ምን ለልዳሌ አሽትል ዕጨይ ለ60 ምእታይት እብ ሰብ ብሕቶት ላቶም ሼትለት ክም ልሸተል ለሐበረ አሰይድ ገብረሚካኤል፣ ደገጊት ወእዳራት ደሕያት ዲብ ድዋረን ለሀለ አራዲ እግል ሕሱራም ሰብ ብሕቶት ሼትለት እንዴ ተሀየባ፣ ወራታት ሸትል እግል ልትዐወት ዶረን እግል ለዓቢ አትፋና። በራምጅ ዐማር ከረም ዲብ 11 ምዴርየት ለልትፈረሮ 5604 ደረሳይ ካልአይት ደረጀት እት ረአስላ ለሸቅዉ አክረት ወአሽረዐት 115,000 ሸትል እግል ልሽተሎ ስታት ክም ህላማ እብ ተውሳክ አፍሀማ። መስኡሊን ናይ ለትፈናተ መራክዝ እብ ጀህቶም ቀድየት ዓቅቢት ናይ እብ ሕበር ለልትሸተል ዕጨይ አስክ እላ ደማነት ሰበት አለቡ ለትከስሰ ጀህት እግል ትሕሰብ ዲቡ አትፋቀደው። ፋ ሙጅተማዕ እብ ዓመት ናይ መሓይበት ደራይብ ሐርስ ወብሩር ሐይዋናት ዐድ ፍንቱይ እግል ልትወቀል ፈዓልየት አዋጃት ቀዋኒን እብ ተማመት እግል አከዶት ለአመመ መሓደራት ዲብ ምዴርየት መንሱረ ተሀየበ። ዲብላ ሰብ መአሰሳት ትጃረት መሓይበት ወዴፍዐት ደራይብ ክምሰልሁመ ሙደራእ ደዋይሕ ለሻረከው ዲቡ መሓደራት፣ መስኡል መክተብ እተይ ቀበት ዐድ ዲብ አቁርደት አሰይድ ተክሊት ገብረብርሃን፣ ደራይብ ናይ ክል እተይ ለረክብ መዋጥን እግል ለአትምሙ ለወጅብ ላዝም ሰበት ቱ፣ ፈሀም ወፈዛዐት ሙጅተማዕ ዐበዮት ምህም ክምሰልቱ እንዴ ሐበረ፣ መዋጥኒን ለሸቁ ዲቡ ወራት ትጃረት ልግባእ ወለመልውኩ ሐርስ ወንዋይ ደራይብ ዲብ ወቅቱ እግል ልድፍዖ ትፋና። እተይከ እብ ዋጅብ ኢአምሮት፣ ርሕብና ወብዝሒ ናይላ ትመልኩ አራዲ ሐርስ ወሐይዋናት ዐድ እብ ዋድሕ ኢሐበሮት፣ ክምሰልሁመ ደራይብ ዲብ ወቅቱ ኢድፍዓት ቃኑናይ መስኡልየት ክምሰል አረፌዕ ለሐበረ አሰይድ ተክሊት፣ ዴፍዐት ደራይብ ምን ዴን እግል ልድሐኖ፣ መሓይበት ደራይብ ወሙደራእ ፈሀም ዲብ ወቀሎ ሰኒ እንዴ ፈደበው እግል ልክደሞ ተሐሰበ። ምዲር ምዴርየት መንሱረ አሰይድ ታደሴ ተክለገርጊሽ እብ ጀህቱ፣ ለበዝሐ ክፋል ሙጅተማዕ ሐዞት ደራይብ ለልፍህም ምንማቱ፣ እተይከ ልግባእ ወለትመልኩ ርሕብና ወብዝሒ ንዋይ እብ አዋጅ ኢአምሮት፣ ማ ዋጅብ ኢአምሮት ክምሰል ልትርኤ፣ እብ አሳስ ሰበብ እሊ ህዬ ዋጅቦም ላቱ ደራይብ ምን ድፍዓት ለተዐጠሎ ክም ህለው እንዴ ሐበረ፣ እተይከ እብ ዋጅብ ኢአምሮት በረ ምን ቃኑን ላቱ ፍዕል ክምሰልቱ እንዴ ፈሀመው፣ አዋጃት ወቀዋኒን ውዛረት ማልየት እግል ለሐሽሞ ተሐሰበ። መሻርከት እብ ተረቶም ለተህየበዮም መሓደራት እግለ እብ አምር ወእብ ሀመሌ ሳድፍ ለጸንሐ ወሱክ ዴን ለሸንክ ሰበት ቱ፣ እግል ልትከደም ዲቡ እንዴ ትፋቀደው፣ እምበል ሰማሕ ቃኑን ለገብእ ወራታት ትጃረት እግል ልትከረዕ ትፋነው። መሕበር ወጠን ምስክነ ዐቅል ወዐቦት ገሮብ ኤርትርየት ዮም 3 ጁላይ እግል አንፋር ውዛረት ኻርጅየት ፈሀሞም ምስል ምስክነ ለነብሮ መዋጥኒን ወወራት መሕበር ለለዐበ ሰምናር ነዘመ። ሀደፍለ መሕበር ፈሀም ሙጅተማዕ እግል ዐበዮት ክድመት ሕቁቃት ምስኩናም ዐቅል ወዐቦት ገሮብ ዐቂብ ሐያቶም እግል አትሓያስ ለሰደ አብካት ክልቀት ክምሰልሁመ መሕገዞም ዲብ ወግም ለልአተ ክዳማት እግል ልርከቦ ጅሁዳት ዊደት ለከምክም ክምሰልቱ ለሰሚናር ለወደው አንፋር መትማይት ለጅነት ሐበረው። መሕበር እስክ እላ፣ ዲብ ኩሉ ወጠን ዝያድ 5000 ነፈር ክምሰል ቡ እንደ ዋደሐ፣ እግለ መሳኪን ክዳማት ለለህይበ እት አቅሊም ምግብ 12፣ እት አቅሊም ግብለት ሐምስ፣ እት አቅሊም ዐንሰበ ሰለስ፣ እት አቅሊም ጋሽ ባርከ ወግብለት በሐር ቀየሕ ህዬ ኦር ኦሮት እብ ዓመት 22 መድረሰት ክምሰል ህለየ ሐበረ። ዔማት እተይ ወዓይለት መስኩናም ወቀሎት ምን ለአህምየት ዐባይ ለልትሀየቡ ክምሰልቱመ አፍሀመው። መስኡለት መሕበር አሰይዳ ይብረአለም የዕብዮ እብ ጀህተ፣ ፈሀም ሙጅተማዕ ዐበዮት አንፋር መሕበር ምን ለመትፈንታይ ለአሳሱ መሻክል ዓዳት ወእጅትማዕየት እግል ልንገፎ ክምሰል ሰዴ እንደ ዋደሐት፣ ምስለ ምስክና ለነብሮ ጀህት አርወሐቶም እግል ለቀይሮ ማዕያ ለአሳሱ ጅሁዳት እግል ልግበእ ትፋኔት። መሕበር ወጠን ምስኩናም ዐቅል ወዐቦት ገሮብ ኤርትርያ ዲብ ወርሕ ኖቨምበር ሰነት 2010 ለተአሰሳ ሕር እምበል መካስብ ለከድም መሕበር ቱ። እት አቅሊም ግብለት ምዴርየት ማይ ዐይኒ ወጸሮና፣ ስካን ወሻቀለ ሕኩመት ለአትፋገረወ 82000 ናቅፈ እግል ሕጉዛት ዓይላት ሹሀዳ ሰዳየት ሀበው። ዲብለ መናሰበት ሬፍዓት ዓይላት ሹሀዳ ፊና ለኢለትሐዝዩ መስኡልየት ናይ ክሉ መዋጥን ክምሰልቱ ለሐበረው ሙነዝመትለ በርናምጅ፣ ዲብላ መጽእመ እለ መስል መባደራት ክምሰል ነስኦ ሐበረው ከህለው። እሊ ክእነ ዲብ እንቱ፣ ስካን እዳረት ደዋይሕ ምዴርየት መንደፈረ፣ ዲብ ድዋሮም ለሳክናት ዓይላት ሹሀዳ 8000 ናቅፋ ክምሰል ካፈለው ለባጽሐተነ ሐብሬ አፍሀመት። ዲብ እዳረት ዛግር ምዴርየት ሰረጀቃ፣ እት ዮም 4 ጁላይ ለዘልመት ወላዊ ለትሓበረ ዲበ ዝላም፣ ዲብ አብያት ርዝቅ፣ ዕጨይ ወሙምተለካት መደረት አጅሬት። ብላ ሐቆ አድህር እግል መደት ሐተ ሰዓት ወሰር ለአተላለ ዝላም ወወላውል፣ 12 ቤት ወ750,000 ናቅፋ ለልትዋገም ሙምተለካት ክምሰል ደመረ፣ ምዲር እዳረት ዛግር ቀሺ ተስፋስላሰ ኮሆብ ሐበረ። ለደመረ እግል አስንዮት መዓወነት ሸዓብ እግል ትትወቀል ለአትፋቀደ ምዲር ምዴርየት ሰረጀቃ አሰይድ ክፍለማርያም ገብረመስቀል እብ ጀህቱ፣ መክተብ ቅወት ከህረበትመ ሻፍግ ወራታት አሳናይ እግል ሊዴ ትፋነ። ምን ከበር ቀበት ዐድ ናይ አክር ከበር፣ ከበር እስትሽሃድ። ገዲም ምናድል መሐሪ ግርማይ ዘሚካኤል እት ዮም 2 ጁላይ ዲብ 86 ሰነት ዕምሩ እብ ሕማም አስተሽሀደ። ሰነት 1974 ዲብ ንዳል እግል ተሕሪር ኤርትርያ ለትነዘመ ወእት ሰነት 1983 ዲብ ጀብሀት ሸዕብየት ተሕሪር ኤርትርያ ለትሓበረ አቅሳም እቅትሳድ ወሐርስ ክምሰልሁመ ዲብ ዴሽ ቅታል እንደ ትነዘመ፣ እግል ሸዐቡ ወጠኑ መሰባል ለከድመ ምሔርባይ ቱ። ገዲም ምናድል መሐሪ ግርማይ በዐል ፈራዕ ወአብ ስስ ውላድ ቱ። ዐዳት ቀብሩ ህዬ እት ዮም 3 ጁላይ ሰር ምዕል ዲብ አካን መቅበረት ምሔርበት ምዴርየት ዐድ ተከሌዛን ተመት። ውዛረት ዐመል ወመንገፎ እጅትማዕየት እብ እስትሽሃድ ገዲም ምናድል መሐሪ ግርማይ ለሰምዐ ሐዘን መሪር ዲብ ሸሬሕ፣ እግል ዓይለቱ ወመሊሃም ንዳሉ ኤማን ወሰብር ለሀበኩም ትብል። ሓይሳም ሙተቅብለትና ምን አክባር ቀበት ዐድ ዲብ አክባር ካርጅ እግል ንትዐዴ። እትሓድ አውሮጳ ዲብ ተስዲር ፈርያት ቻይና ላተን እብ ከህረበት ለልትሐረከ ዐረባት 38 ምእታይት ወሱክ ደራይብ ቀረረ። እሊ ምን ዮም 5 ጁላይ ዲብ ፍዕል ለልውዕል ምስዳር፣ እግል መደት አርበዕ ወርሕ ክምሰል ለአተላሌ ሰብ መዝ ተጃረት ለእትሓድ ሕቡራም ህለው። ለቀራር ለሰቀቱ ቻይና፣ እግሉ ለከፈ ረድ ፍዕል ክምሰል ተህይብ ዲቡ ሕብርት ህሌት። እትሓድ አውሮጳ ቀደም እላ ዲብላ ዐረባት ናይ 10 ምእታይት ደራይብ ቀራር ሕሉፍት ክምሰል ዐለት ልትአመር። እሊ እብ ደጋጋም ልትነሰእ ለህለ ምስዳር፣ እት ፍንጌ ቻይና ወእትሓድ አውሮጳ ለጸንሐ ፈርግ ትጃረት ዝያድ ለለአትራይም ክምሰልቱ ሰብ መቅደረት ገይሞ። ናይ ልብናን ሐረካት ሕዝቦለ እት ዮም 4 ጆላይ ዲብ መዐስከር እስራኤል ሐድ 200 ሳሩክ ክምሰል ለክፈት ወህጁማት ጣይራት ክምሰል ወዴት ተሐበረት። ቃይዲን ሐረካት ሕዝቦለ እብለ ህጁም ዲብ 20 መዐሳክር እስራኤል ናይ ሙምተለካት ደማር ክምሰል ጀራ ለሐበረው ምንመ ህለው፣ እብ ጀህት እስራኤል ለተህየበት ሐብሬ አለቡ። ለህጁም ዐሳክር እስራኤል እት ለሐልፈያ ሰለስ አምዒላት እብለ ወደዉ ህጁም ኦሮት ምን ውቁላም ቃይዲን ሐረካት ሕዝቡለ ሐቆ ለትቀተላ ቱ። ክልኢቶም ጀሀት ለልትባደሎ ህጁማት እግል ለአተርዱ ክምሰልቶም ለሐብሮ ሰበት ህለው፣ እሰነት 2006 እት ፍንጌሆም ለአንበተ ሐርብ እግል ኢልትደገም ልትፈረህ ህለ። ሐረካት ሕዝቦለ ወዴሽ እስራኤል ምን ወርሕ ኦክቶበር ናይ ሰነት 2023 እብለ ወደው ማውዱ ለህለው መባደላት ህጁም፣ ምን ክልኢቱ ጀሀት ሐድ 500 ነፈር ክምሰል ቀተለው ቻይና ተአፍህም። ቻይና ወህንድ እት ፍንጌህን ለህሌት ኢመፋሀመት ሕዱድ እብ ሰላም እግል ተአክትም ጅሁዳተን ክምሰል ለአተርዳ ሐበረያ። እለ ተሐበረ ውዘራእ ካርጅየት ናይ ክልኢተን ለደውለት እት ዮም 4 ጁላይ ዲብ ካዛክስታን እትለ ወደው ህድግ ቱ። ለክልኤ ደውለት እት ፍንጌህን ለህለ ፈርግ እግል ለአጭባብ ዕላቀት ዐስከርየት ወዲፕሎማስየት ክምሰል ለአተርዳ ለውዘራእ ሐበረው። ዕላቀት ዲፕሎማስየት ወእቅትሳድ ቻይና ወህንድ እብላ ቀድየት መትዐከራር እግል ለህሌ ክምሰል ኢወጅብ ለውቁላም ሰብ መዝ እብ ተውሳክ ሕቡራም ህለው። ቻይና ወህንድ ለቀድየት እብ ህድግ ሐል እግል ትርከብ ምን ሰነት 2020 ወሐር ሌጠ ናይ 20 ደውራት ህድግ ሰብ ሰልጠት ክምሰል ወደያ ተቃሪር ለሐብር። ክልኤ ለደውለት ለትካሕድ በህለት 3440 ኪሎ ሜትር ለሪሙ ሕዱድ ክም ሀለ ለተቃሪር እብ ተውሳክ እፍሁም ሀለ። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። እት አቅሊም ግብለት ዝያድ 2.2 ሚልዮን ሸትል ክምሰል ዳለት ሐበረ። ዲብ ምዴርየት መንሱረ አዋጃት ቀዋኒን እግል አከዶት ለአመማ መሓደራት ተሀየበ። ዲብ ምዴርየት ሰረጀቀ ማለ ለዘልመት ዝላም መደረት አጅሬት። ምን አክባር ካርጅ፣ እትሓድ አውሮጳ ዲብ ተስዲር ፈርያት ቻይና ላተን ዐረባት ወሱክ ደራይብ ቀረረ። ሐረካት ሕዝቦለ ልብናን ዲብ ዐሳክር እስራኤል ህጁማት ሳሩክ ወጣይራት ወዴት። ወዲብ አክር ቻይና ወህንድ ፍንጌህን ለህሌት ኢመፋሀመት እግል ተአክትም ጅሁዳተን ክምሰል ለአተርዳ ሐበረያ። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ ልታም ሀላ። ወደሐን መየው።